ཡ་ཇུ་ལེ། ཡང་ལན་ཅིག་ལ་དྭགས་སི་ནོ་ནོ་མོ་ལྷན་རྒྱས་མི་མང་ལྷན་རྒྱས་ཚང་མ་ལ་ཨ་ཅོའི་སྙིང་གཏམ་མེ་ཡང་ཁག་ཅིག་གི་ནང་ང་ཇུ་ཞུ་ཨིན་ཇུ། ཏེ་ང་ཏང་ཚང་མ་ཐུགས་རྒྱུས་ཨིན་ནོག། དང་དེ་རིང་ང་ལ་དྭགས་སྒང་པོ་བའི་མ་སྐུལ་མ་ཤུགས་ཅན་ཅིག་ཡང་དཔལ་དང་ལྡན་པ་ཞིག་ཅོ་ཨིན་ནོག། ལ་དྭགས་སི་སྲུང་སྐྱོབ་བི་ཕི་ཡ་ཡང་ལ་དྭགས་ལ་མང་ལུགས་ཡང་ན་ཌེ་མོ་ཀྲ་སི་ལོགས་ཏེ་ཁྱོང་ཅེས་སི་ཕི་ཡ་ཡང་ང་ཏི་ཨི་སྐུལ་མ་བོའེ་ཏེ་ནེ་དེ་རིང་ལ་དྭགས་གཅིག་པོའི་ཀ་མན་པ་རྒྱ་གར་གང་པོའི་ཀའང་ཁྱབ་ཅིག་ལེབ་ཨིན་ནང་ཨིན་ནོག། ཡུལ་ཚང་མའི་ནང་ང་ཏེ་ནེ་ལ་དྭགས་སི་ཨི་དོན་རྩ་བོ་ཡང་མང་ལུགས་སི་ཨི་ཚིར་ཀ་བོ་མེད་ཅེས་གུན་སྲུང་སྐྱོབ་ཏང་ཅེས་འོས་པ་ཨིན་ཁན་གུན་ནི་སྐོར་ལ་ཏེ་ནེ་རྒྱ་གར་རི་ཁག་མང་པོའི་ནང་ང་གྲོས་བསྡུར་ཅོ་ཨིན་ནོག། སོང་པ་ལ་དྭགས་སི་མི་མང་ཚང་མ་ལ་དང་པོ་ད་ཏེ་ནེ་མ་ནེ་བཀྲ་ཤིས་བདེ་ལེགས་ཐུགས་རྗེ་ཆེ་ཞུ་ཅེས་རག། ང་ཏང་ཚང་མའི་མ་རུས་ནང་སེམས་ཤུགས་མཉམ་པོ་ཨི་སྐུལ་མ་བོ་ཆད་མེད་ལ་འགྲུལ་ཨིན་དུག་ཅུགས། དེ་རིང་དང་ང་ཏང་ངི་ཡང་ད་ཕུ་དང་ཟས་བཅད་ངོ་རྒོལ་ལྟོགས་རི་ཡ་བཞུགས་ཤེས་སི་ཨི་ཚིར་བོ་ཁོ་རང་ཅོས་ཏེ་ཞག་39་ཆ་རུག་ག་ལེ། ཀ་ཏུས་པའི་ནང་ང་ཏེ་ནེ་མི་ཧ་ལམ་50000་ཞིག་འཛོམས་ཏེ་ཞག་ག་ཆོས་མ་ནེ་དུ་བ་མཛད་ཁན་ཧ་གོ་རུག། ཏེ་སང་གོ་མ་ཏེ་ནེ་ཕེབ་རུ་ཝ་རི་ཚེས་3་གུན་ལ་30000་ཆ་ཀི་རིག་མི་འཛོམས་ཀྱག། དོན་དག་པོ་མི་མང་དབང་ལུགས་སི་ཚིར་ཐོབ་ནང་མ་ཐོབ་ནང་མི་མང་པོ་གང་མ་བིང་སྟེ་ཡོངས་ཏེ་ལ་དྭགས་སི་སྲུང་སྐྱོབ་རྒྱ་གར་རི་སྲུང་སྐྱོབ་ཏེ་ནེ་ལ་དྭགས་ལ་མི་མང་ལ་དབང་ཆ་གུན་ཐོབ་ཅེས་སི་སྐུལ་མ་བོ་མཛད་དེ་ཨིན་ནོག། ཏེ་ན་ཟེར་ཅིག་རྒྱ་གར་གང་པོ་ནེ་ཏེ་ནེ་ཕྱོགས་སྐྱོར་རང་ཐོབ་ཨིན་ནོག། ད་ཨིན་ནང་ཏེ་ནེ་དག་ས་ང་ཏང་ཞིང་ལས་ས་བད་གོ་ཟུག་སོང་སྟེ་ཨིན་ནོག། ཏེ་ན་ཙོགས་ལ་སྐོར་གཡེང་པ་ནང་ཚོང་གུན་ནང་གོ་ཟུག་སོང་པ་སང་ན་ཏེ་ནེ་དང་ཨེ་པེགས་བོ་ཌི་ཁག་ཅན་མི་ཊིང་ཞིག་འཛོམས་ར་ཞིག་གི་ནང་ཏེ་ནེ་ཐག་བཅད་ཁན་ནང་བཞིན་ཞག་ཏུང་ངི་ཚིར་བོ་ད་ཆུང་ང་རིག་མི་30་40་རིག་སྐྱོད་དིན་བཞུགས་ཤེས་མཛད་ན་ད་གཞོན་ནུ་གུན་ནེ་ཅོ་ཟ་ནེ་ཡ་ཏེ་སྟིང་ནེ་དགེ་འདུན་གུན་ནེ་མཛད་ཟ་ནེ་ཏེ་སྟིང་ནེ་ཡང་ང་ཏང་ངི་མི་མང་གང་མེ་མཛད་ཟ་ནེ་ཡང་དགོས་འདོམས་ཆ་ན་ང་ཡང་གོ་མ་ནེ་ཡང་ཟས་བཅད་ངོ་རྒོལ་ལ་དུག་དགོས་ན་དུག་ཨིན་ཞུས་ཏེ་ཨིན་ཇུ། ང་ཏང་ཨི་བོ་ཆད་མེད་ལ་ཐག་བཅད་པའི་སྤེ་ར་ཞིག་ལོན་ཞིག་ལེབ་ལེབ་ཚག་པ་མཛད་ད་ནོག། ཏེ་ནེ་ཏེ་ཏུས་པའི་ནང་ང་ཏེ་ནེ་ཞག་ཏུང་ངི་ཚིར་བོ་ཆུང་ང་རིག་ཧྲུལ་ཏེ་ཏེ་ནེ་གཟའ་ཉི་མ་གུན་ལ་ཡང་ན་སན་ཌེ་གུན་ལ་ཏེ་ནེ་ཆེ་ཡ་མཛད་ཅེས་པོའང་མ་ཁག་ཅན་ཨིན་ནོག་ཞུས་ཏེ་སྤེ་ར་བིང་ང་ལེ། ཅི་ཡ་ཁག་ཅན་ཨིན་ནོག་ཞུ་ན་ཏེ་དང་པོ་ད་གཟའ་ཉི་མའི་ཞག་ག་ང་ཏང་ཚང་མའང་དལ་ལ་ནོག་ག་ལེ། ཏེ་ནེ་དལ་ལི་ཞག་ག་ང་ཏང་མང་ང་རིག་ལ་དྭགས་སི་དོན་རྩེ་ཕི་ཡ་ང་ཏི་ཏུས་ཤིག་སལ་ན་ཏེ་བོ་མི་འོས་པ་མ་ནོག་ག་ལེ། ང་ཏང་ཅི་ཆ་ངན་ཆུང་ངུན་ལས་གུན་ཡོད་ནང་བཅུ་ནང་ཕེད་གུན་ཚག་པ་མཛད་དེ་ཏེ་ནེ་5་ཞིག་ཚག་པ་ང་ཏང་འཛོམས་ན་ཏེ་ནེ་ཏེ་སྐུལ་མ་བོའི་སྐད་པོ་ང་ཏང་ངི་གཙོ་གཞུང་ངི་དབུ་སྐྱོང་གུན་ནི་ཀ་གསར་ཕྱོགས་པ་མང་པོ་དང་དེ་རིང་ང་ད་རུང་ངང་སྐྱོད་དིན་ནང་ཨིན་ནོག། ཁོང་གུན་ལའང་ཏེ་ནེ་ལ་དྭགས་པ་གུན་མ་སེམས་ཤུགས་མཉམ་པོ་གཟའ་ཉི་མའི་ཞག་ག་ཨི་ཙམ་འཛོམས་དུག་ཟེར་ཅེས་སི་སྤེ་ར་ཆ་ཅེས་ཨིན་ནོག། ཏེ་ཕི་ཡ་ཚི་མ་ཚི་ཡ་ལ་ང་ཁོ་ར་ཆ་གོ་ཤེས་ཡོད་པ་ང་ཨི་ལས་ཨ་ལས་ལ་ཆ་གོ་ཤེས་ཡོད་མ་མོལ་ལ་ལ་ལས་གུན་ང་ཏང་ང་ཐོག་ཕི་ཐོག་མཛད་དེ་ལས་ཡང་མཛད་ནའང་ཡང་ན་འགྲོ་ལ་དྭགས་ལ་ཐག་བཅད་ཅིག་ཏེ་ནེ་ཨི་ཏུས་པའི་ཀ་ཆ་ཁན་ཅིག་ཡང་སྟིང་ནེ་སྐབས་ཐོབ་ཨིན་ན་མི་ཐོབ་པ་ཟེར་ཅེས་ཙོགས་ཆ་ཅེས་ཨིན་ནོག། ཏེ་ཕི་ཡ་གཟའ་ཉི་མ་གུན་ལ་ང་ཏང་ཨེལ་མ་ཅུག་ག་ལ་སུ་མ་ཁག་ཅན་ཡོད་ན་ཏེ་བོའི་ཚབ་ལ་ཡང་གུན་སྐྱོད་དིན་ཅིག་དང་ཏེ་ནེ་ལྟེབ་གང་སྟེ་ང་ཏང་སྐུལ་མ་བོ་མཛད་དིན་ཅུག་ན་མ་ལྡེ་མོ་ཆ་ཅེས་ཨིན་ནོག། ཏེ་ཕི་ཡ་ངས་གཞོན་ནུ་གུན་བུ་ཚ་གུན་བུ་མོ་གུན་ཕྱི་མི་གུན་སྐྱ་བོ་གུན་གྲྭ་པ་གུན་དགེ་འདུན་གུན་རིན་པོ་ཆེ་གུན་ལྷན་རྒྱས་ཚང་མ་ལ་གཟའ་ཉི་མ་གུན་ལ་ཀ་ནེ་མེད་མང་ང་ནང་མང་ང་སྐྱོད་ད་མཛད་ན་ཞུ་ཅེས་རག་ཡ་ལེ། སོང་པ་ཏེ་ཙོགས་ལ་ང་ཏང་ཨི་སྐུལ་མ་བོ་ཆད་མེད་ལ་བོར་ཅེས་སི་རེ་བ་ཨིན་ནོག། རྒྱུ་མཚན་གཉིས་པ་བོ་ཅི་ཡ་ཡོད་ཁག་ཅན་ཨིན་ནོག་ཞུ་ན་ཏེ་རྒྱ་གར་གང་པོའི་ནང་ང་གཟའ་ཉི་མ་རིམ་སེ་ལ་དྭགས་སི་ཕྱོགས་སྐྱོར་ལ་ཏེ་ནེ་གོམ་འགྲུལ་ལ་མར་ཆ་ཕིང་ང་མཛད་དུག། སུ་ཟས་བཅད་ངོ་རྒོལ་ལ་ཉི་མ་རེ་རེ་བཞུགས་དུག། པུ་ནེ་ནང་ང་ད་མི་ཅིག་ཅིག་ཏེ་ནེ་ཞག་10་ལ་དྭགས་སི་ཕི་ཡ་ཟན་བཅད་དེ་ལྟོགས་རི་ཡ་བཞུགས་སོག་ཧ་ལེ། ཏེ་ཙོགས་ཡང་ངང་བཞུགས་སད་མོལ་ཁན་དུག། སུའི་སའི་ཀལ་ལི་ཀ་ཡ་ཏྲ་ཕིང་ངད་མོལ་དུག། སུའི་ཏེ་ནེ་ཡང་སྣ་ཚོགས་སི་ཐབས་གུན་བཀོལ་ཏེ་ལ་དྭགས་སི་ཕྱོགས་སྐྱོར་ལ་སྐུལ་མ་མཛད་ད་མོལ་དུག། ཏེ་ཏུས་པའི་ཀ་ང་ཏང་རང་གུན་མེད་ན་ཡ་ཏེ་ནེ་གསར་ཕྱོགས་པ་གུན་སྐྱོད་ཟ་ནེ་ང་ཏང་ཙོགས་ཅིག་མ་ནེ་གཟིགས་ས་མེད་ན་ཏེ་ཏེ་བོ་ཙ་པིག་སོ་ཏེ་ཆ་ཅེས་ནོག། ཏེ་ཕི་ཡ་གཟའ་ཉི་མ་གུན་ལ་མང་ང་རིག་ཡང་ཞག་གུན་ལ་ཏེ་ནེ་ཉན་ཐུབ་ཅིག་ང་ཏང་ངི་ཆད་མེད་ལ་འོ་བོར་ཅེས་པོ་ཁག་ཅན་མཛད་ད་འགྲོ་ཡ་ལེ། ཏེ་བོ་སོང་། ང་ཏི་ཟ་སྤྱད་ངོ་རྒོལ་ལེ་ཚིར་བོ་ཆད་མེད་ལ་འགྲུལ་ཅེས་ལ། ད་ཏེ་ནའོ་ཙོགས་ལ་ཏེ་ནེ་མདང་ད་ཞུས་པིན་ངས་ང་ཏང་ངི་པ་ཤ་མི་ན་མར་ཆ་ཏེ་ནེ་ལེ་ནེ་གོམ་འགྲུལ་ཟེར་ཏེ་ང་ཏང་བྱང་ཐང་ངི་མིང་སྲིང་གུན་ནི་ཀ་ཟུག་ག་རྩ་ཁ་གུན་ཡལ་ལིན་ཆེད་ཀའོ་ང་ཏང་ངི་ཞིང་ཁང་ཅིག་ལེ་ཡ་ཤམ་གུན་ལ་ནུབ་ར་གུན་ལ་ཡལ་ཁན་ནང་ཙོགས་སི་ནོག། ཁོང་ངི་ཨིན་ན་རྩ་ཁ་བེ་ཀ་ཏེ་མི་ཚེ་བསྟན་ཏེ་ཨིན་ནོག་ཟེར་པ་སང་ན། ཏེ་གོམ་འགྲུལ་བོ་ང་ཏང་ངི་ཨ་པྲེ་ལེ་7ལ་ཡང་ན་གཟའ་ཉི་མའི་ཞག་ག་མཛད་ཅེས་ཨིན་པིན། ཨིན་ནའང་པ་མི་མང་པོ་ཞིག་སྐྱོད་ད་ནོག་ཟེར་པ་སང་ན་5000 10000ཟེར་པ་ཏེ་གཞུང་ཚིག་གྲ་སྒྲིག་པ་འོ་ནང་འགྲོགས་ཤ་ཁན་ཅིག་ཨིན་ཏིག་འདུག། ཏེ་ནེ་གཙོ་གཞུང་ངི་དབུ་སྐྱོང་གུན་ནའང་པ་མ་ནེ་དམ་པོ་དགག་བྱ་བཏང་ཨིན་ནའང་ཏེ་ན་བེ་ན་ཕ་སད་ཅིག་ཧི་ལིང་ཞིག་ཆ་ན་ཟེར་ཏེ་ང་ཏང་ཏེ་བོ་ལོགས་ཏེ་ནན་གོས། ད་ཨིན་ནའང་ང་ཏང་མདང་ངི་ཨེ་པེག་སི་མི་ཊིང་སྐྱོད་ཁན་གུན་ནི་ནང་ཏེ་ནེ་ཨི་ཞལ་ཏའོ་བབས་ཏེ་ནོག། ཨི་བོ་གལ་ཏེ་ཁོང་ང་མང་པོ་ཡོང་ཅེས་པེ་ཀེ་ནེ་ཏེ་ནེ་ཁོ་ཡོད་ན་འགྲིག་མི་འགྲིག་ཡོད་ན་ཏེ་ནེ་ང་ཏང་མི་ཉུང་ངུན་ཅིག་མ་ནེ་10000ནང་ཏེ་ཟུག་མན་པ་ལ་10 20 30ཞིག་ཨིན་ནའང་ཏེ་ཟེར་ཅིག་པོ་ཏེ་བདེན་པའི་ནང་ང་གོམ་འགྲུལ་ལ་འགྲུལ་ཏེ་ང་ཏང་རྐྱང་ཆུ་ཐང་གུན་ལ་ང་ཏི་རྩ་ཁ་གུན་ཀ་ཟུག་ག་ཡལ་ཏོག་འཆར་གཞི་ཆེན་མོ་གུན་ལ་ལོག་གི་འཆར་གཞི་གུན་ལ་ཡ་ཏེ་ནེ་གཞུང་ངི་གལ་ཏེ་ཅང་གསང་ཡིབ་སྦ་རྒྱུ་མེད་པ་སྐྱོད་ཅིག་མོལ་ལད་ན་ཏེ་ནེ་རྒྱ་གར་རི་ས་མཚམས་སི་ས་ཀྱད་དེ་ཀ་རྒྱ་གར་རི་ཡུལ་མི་སྐྱོད་ནང་ཁོང་ང་ཅང་ཏེ་བེ་ནང་ང་འཛེམ་ཅེས་མེད་འགྲོ་བསམ་སྟེ་ང་ཏང་སྐྱོད་བཅུག་ན་ཏེ་ནེ་ང་ཏང་ས་མཚམས་སི་ཀའང་ང་ཏི་བྱང་ཐང་ངི་མིང་སྲིང་གུན་ནི་ཙམ་ཞིག་རྩ་ཁ་རྒྱ་མི་ནང་ང་སོང་ཏོག་ཏེ་བོའང་ལྟན་ཅེས་སི་སྐབས་ཐོབ་པ་འགྲོ། ཨིན་ནའང་ང་ཏང་ཅང་དབང་བཏང་སྟེ་ཆ་ཅེས་སི་འཆར་གཞི་མེད་དེ་ནོག། མ་ཞི་བ་མཉམ་པོ་སྐྱོད་ཅེས་སི་གནང་བ་སལ་ན་ང་ཞ་ཆེན། གནང་བ་མ་སལ་ན་ཏེ་ནེ་ཨི་བོར་སྦ་རྒྱུ་བཀབ་རྒྱུ་ཟུན་མང་པོ་ཡོད་ཀྱག་ཟེར་ཁན་བོ་ནི་འཇིག་རྟེན་ལ་ལོན་ཆ་ནོག་ཟེར་ཏེ་ཁོང་ངི་ཀ་བུད་དེ་ང་ཏང་དང་པོ་རྐྱང་ཆུ་ཐང་ང་ཀ་བོ་ས་མཚམས་ཨིན་ནོག། ལ་དྭགས་ནང་ཧི་མ་ཅལ་ལེ། ཅང་གཞན་མའི་ཡུལ་ནང་འབྲེལ་ལང་མེད་ཀྱག། ཏེ་ཚག་པ་ད་ཆ་མི་བཅུག་ཅེས་སི་ཁོ་སྤེ་རའང་ཡོང་མ་གོས། ཏེ་ཀ་འཆར་གཞི་གུན་ནི་ས་ཀྱད་ཙམ་ཞིག་ཁྱེར་འདུག་ལྟས་ཏེ་སྟིང་ནེ་ཏེ་ནེ་འགྲུལ་ཏེ་གནང་བ་ཐོབ་ན་སྦ་རྒྱུ་མེད་ན་བཀབ་རྒྱུ་མེད་ན་སྐྱོན་མེད་ན་ཏེ་ནེ་ང་ཏང་ཉོ་མ་ཆུ་ཤུལ་ཕྱོགས་ལའང་ཆ་ཅེས་སི་གནང་བ་ཐོབ་ཅེས་ཨིན་ནོག། ཏེ་ཙོགས་མཛད་ཅེས་སི་གོམ་འགྲུལ་ལེ་ང་ཏང་ཨེ་པེག་སི་དབུ་སྐྱོང་གུན་ཡང་ཚོགས་པ་སྣ་ཚོགས་སི་དབུ་སྐྱོང་གུན་ཡུལ་ལེ་དབུ་སྐྱོང་གུན་ནང་ཨིན་ནའང་སྐྱོད་ནང་འགྲིག་སྟེ་ནོག། ཨིན་ནའང་མ་ནེ་ཧི་ལིང་ས་སྟུབ་ཆ་ཅེས་སི་གྲངས་ཀ་སྟོང་སྟོང་མན་པ་ལ་མ་ནེ་བཅུ་ཕྲག་བན་ཞིག་གི་མི་གུན་སྐྱོད་ནང་འགྲིག་སྟེ་ནོག། ཡུལ་ཡུལ་ལ་ཡུལ་མི་གུན་ནང་ཐུག་ཨིན་ནའང་ཡུལ་མི་གུན་ཏེ་ནེ་དགའ་བསུ་ཡ་ལྡན་སྐྱལ་ཙོགས་ལ་སྟིང་མ་ཡུལ་ཚག་པ་ཕུད་ཨིན་ནའང་འགྲུལ་ཨིན་ཆ་ཅེས་སི་ཚིར་བདེ་མོ་ཞིག་ང་ཏང་མཛད་ཅེས་ཨིན་ནོག། ཀ་བོ་གྱུ་ཏེ་ཡང་གོ་མ་ནེ་ང་ཏང་ཞུ་བ་ཕུལ་ཅེས་ཨིན་ནོག། གཙོ་གཞུང་ངི་དབུ་སྐྱོང་གུན་ལ་ཡང་རྒྱ་གར་རི་ཡུལ་མི་གུན་ལ་ང་ཏི་བྱང་ཐང་ངི་མིང་སྲིང་གུན་ནི་ས་ཀྱད་དེ་ཀ་ཅི་ཆ་རུག། ཏེ་ནེ་སྲུང་སྐྱོབ་ཅིག་མེད་ན་ནི་དེ་རིང་ཁོང་ངི་རྩ་ཁའི་ཀ་ཆ་འགྲོ། ཐོ་རེས་ལ་དྭགས་སྒང་པའི་ཞིང་ཁང་གུན་ནི་ཀའང་ཨིན་ནའོ་ཆ་ཅེས་ཨིན་ནོག། ཅང་ངང་ས་ཀྱད་ལ་སྲུང་སྐྱོབ་མེད་ན་ཁོར་ཡུག་ག་སྲུང་སྐྱོབ་མེད་ན་ཤེས་རིག་ག་སྲུང་སྐྱོབ་མེད་ན་ཨི་ལྟ་བ་འོ་ང་ཏང་ངི་འགྲེམས་སྟོན་བོ་གྱུ་ཏེ་སྟན་ན་མཛད་ཅེས་ཨིན་ནོག། ཡུལ་མི་ཚང་མ་ལ། ཏེ་ན་ཙོགས་ལ་ཡང་དོན་རྩ་ཅིག་ཅིག་ཀ་བོའི་སྐོར་ལ་ངེ་ཞ་ངེ་ཧ་གོ་ནང་ཤང་སྐུལ་ཨིན་སམ། ཏེ་བོ་ཏེ་ང་ཏང་ལ་དྭགས་སི་ནང་ང་ཨརཐ་ནིའུས་ཟེར་ཨིན་ཅིག་དང་གསར་ཤོག་ཅིག་འདུག་ག་ལེ། ཨག་བར་ཅིག་ཀ་བོ་ལ་དྭགས་སི་ཡུལ་མི་སུ་ཡང་ཉོ་ཏིག་མི་འདུག། ཨིན་ནའང་གཞུང་ནང་མཉམ་པོ་ UT ཨེཌ་མི་ནི་སི་ཊྲེ་ཤན་མཉམ་པོ་ཁོང་ངི་ཚིར་ཅིག་ཡོད་ཏིག་འདུག། ཀ་བོའི་ནང་ང་ཏེ་ནེ་གཞུང་ངི་གོར་མེན་ཊི་ཀ་ཚང་མ་ལ་ཨི་གསར་ཤོག་པོ་མི་ནེད་ཁ་མེད་ཙོགས་ཤིག་ག་ཉོ་བཅུག་སྟེ་ཡོད་ཏིག་འདུག། ཏེ་ནེ་ང་ཏང་ངི་གཞུང་ཚིར་གྲ་སྒྲིག་ཡང་ཁོང་རིའི་ལྟ་བ་གུན་ཨི་གསར་ཤོག་པོ་གྱུ་ཏེ་ཏེ་ནེ་ལ་དྭགས་སི་ཨི་སྐུལ་མ་བོ་ཅག་ཅེས་སི་ཕི་ཡ་ཉིན་ཏེ་ཅོ་ཅེས་སི་ཕི་ཡ་སྤེལ་ཨིན་ཏུས་ཏུས་སི་ཀ་འདུག་ག་ཙོགས་མཐོང་འདུག་ག་ལེ། སྔུན་མ་ད་ཁོང་ངི་ཏེ་ནེ་ལ་དྭགས་སི་ནང་ཆ་ཁན་ནི་སྐུལ་མ་བོའི་སྐོར་ལ་མ་ནེ་ཤད་དའང་མེད་པིན། དག་ས་ཁོང་ངི་ཏེ་སྐོར་ལའང་ཤད་འདུག། ཏེ་བོའི་ཕི་ཡ་ང་ཏང་ཐུགས་རྗེ་ཆེ་ཞུ་ཨིན། ཁོང་ངི་ད་ཤད་ཅེས་འགོ་ཟུག་ཅོས་ཏེ་འདུག། ཨིན་ནའང་ཁོང་ངི་ཨི་སྐུལ་མ་བོ་ཅག་ཅེས་སི་བརྩོན་འགྲུས་གུན་ལའང་རོགས་ཧྲན་ཏེ་སལ་ཁན་ཙོགས་ང་ཏང་མངོན་འདུག། ཉེ་ཐུབ་ཏེ་ནེ་ཨིན་ནའང་མ་རྩོམ་ཅིག་མ་ཧི་ལིང་སྤིང་ཅེས་ཅན་ཅིག་ཁོང་ངི་སྤེལ། ཀ་བོ་ཏེ་ནེ་ལ་དྭགས་སི་ནང་ང་མ་ཚེར་ཀ་འདུག། ཧི་ལིང་འདུག། སིགས་ཤེ་ཌུལ་ཡོད་སའི་ཡུལ་གུན་ནི་ནང་ང་ཏེ་ནེ་ལས་མི་གུན་ལ་ཕོགས་ཏན་ཁ་ཁོ་རང་བཏང་མ་ཉན་ན་ལ་ལས་མི་མ་མང་པོ་ཏན་ཁ་མ་ཐོབ་པ་འདུག་ཟེར་ཨིན་ཅིག་དང་ཨ་ལེ། ད་ཨི་བོ་ཏེ་ནེ་བྱང་ཤར་ཕྱོགས་ལ་ནོརཐ་ཨིསཊ་ཏེ་སིགས་ཤེ་ཌུལ་ཡོད་སའི་ཡུལ་ཀ་དེ་ནང་ང་ཏེ་ནེ་གཞུང་ངི་ལས་མི་གུན་ལ་ཏན་ཁ་བཏང་ང་མི་རུག་ཟེར་ཨིན་ཅིག་དང་ལ་དྭགས་སི་གཞུང་ངི་ལས་མི་གུན་ནི་ནང་མུ་ལ་ཟིམ་གུན་ནི་ནང་པད་ཧི་ལིང་འཇིགས་སྣང་ཕིང་ཅེས་སི་ བརྩོན་འགྲུས་ཤིག་ཙོགས་ཤིག་ང་མཐོང་འདུག། ཡང་ཏེ་བོ་ཅི་ཡ་ཡིན་ཏིག་འདུག་བསམ་ན་ང་རང་ང་ཏང་ཞུས་ཏེ་ཡིན་ནོག། ང་ཏིའི་སྐུལ་མ་བོའི་ནང་ལ་དྭགས་སི་སྐུལ་མ་བོའི་ནང་དག་ས་ཚག་པ་ད་སློབ་ཕྲུག་ནང་ཞིང་པ་པ་ནང་སྐོར་ཡང་སེ་ལས་ཅོ་ཁན་ནང་སུ་བོ་ཚང་མ་ཁག་ནན་ནི་ནོག། མ་ནན་ན་མ་ནན་ན་ཏེ་ནེ་ང་ཏང་གཞུང་ངི་ལས་མི་གུན་ལ་ང་ཏང་ཙ་པིག་གི་ཕི་ཡ་དགོངས་པ་ཙོགས་ལ་ཐེས་བཏང་སྟེ་ནོག། ཏེ་ནེ་ཉེ་ཞ་མ་སྐྱོད་ནང་འགྲིག་ཟེར་རིན་ཅིག་དང་ད་དག་ས་གཞུང་ངི་ལས་མི་མང་པོ་ཡང་ངོ་ལིན་འདུག། ཏེ་ནེ་ང་ཞའང་དུས་ཤིག་གི་ཀ་ཡོང་དགོས་ཤེས་ཡིན་ནོག། ལ་དྭགས་ལ་ཨི་ཟུག་བྱུང་ཡིན་ཅིག་དང་ང་ཞ་ལྟས་ཏེ་འདུག་ན་ང་ཞ་མ་ནེ་ཏེ་ནེ་ལས་སྣ་མེད་ཀྱག། ང་ཞ་མ་ནེ་ཕོགས་པེ་ནེ་ཡོང་སྒོ་མེད་ཀྱག། ཨི་ཞིང་པ་པ་འོ་ནེའང་ཕོགས་ཡིན་ནོག་པ་ཁོང་ངི་ཡོང་སྒོ་བོའང་ཏེ་ན་ཙོགས་ལ་ཡང་སྒེར་རི་ལས་མི་ཚང་མའང་ཡིན་ནོག་པ། གཞུང་ངི་ལས་མི་ང་ཡང་ནང་ཡོང་དགོས་ཤེས་མེད་ནོག་ག་མོལ་ཁན་ནང་མང་པོ་འདུག་ག་ལེ། ཏེ་ནེ་ང་ཏང་ཡང་ཞུས་ཏེ་ཡིན་ནོག། སྟིང་མཇུག་པེ་ཀ་ཏེ་ནེ་གཞུང་ངི་ལས་མི་གུན་ཡང་པེན་ཌའུན་སི་ཊྲའིཀ་ཟེར་ཏེ་ཡང་ཡོང་འདུག་ག་ལེ། མཱས་ཀེ་ཞུ་ཨལ་ལིབ་ཆུ་ཊི་ཡ་རོབ་ཕྱོགས་ཤིག་ག་སོང་སྟང་ཡིན། ཡང་ང་ཞེ་པེན་བོ་བོར་ཏེ་ལས་མི་ཅོ་ཟེར་ཡིན། ཡ་ཀ་ཟུག་མེ་མེ་གན་དྷི་མེས་པོ་གན་དྷི་སྐུ་མདུན་ནེ་ཏེ་ནེ་ནོན་ཀོ་ཨོ་པ་རེ་ཤན་ཟེར་ཏེ་རོགས་མི་ཕུལ་ཟེར་ཏེ་སྐུལ་མ་སྐུལ་ཀྱག། ཏེ་ཙོགས་ལ་གཞུང་ངི་ལས་མི་གུན་ནང་ཏེ་ནེ་ལས་སི་ཀ་མི་ཆ་ཅེས་སི་དུས་ཤིག་གང་ལེབ་དགོས་སི་ན་ཀ་ཟུག་ཏེ་དུས་ལ་89་གུན་ནི་ནང་ང་ཡུ་ཊི་ཕི་ཡ་ང་ཏང་སྐུལ་མ་ཅོ་ཟ་ནེ་གཞུང་ངི་ལས་མི་ཚང་མ་ཟླ་གཉིས་ཤིག་མ་ནེ་ལས་ཁུངས་ང་ཆ་མ་ཆ་ཀྱག་མ་ཆ་འདུག་ཀྱག་མོལ་འདུག་ག་ལེ། ད་ཨིན་ནང་གྲངས་ཀའི་ནང་ང་རོབ་བིང་ཏང་ན་ཡང་པོ་སུའི་ཀའང་ཅང་ངང་ལག་ལེན་ཅོ་མ་ཐུབ་ཀྱག་མོལ་ལ་ནོག། ད་འོ་ཏེ་ཙོགས་སེ་ཁྲོས་བིང་ང་ནང་ཉམ་པོ་ཏེ་ནེ་ང་ཏི་གཞུང་ངི་གཞུང་ཚིག་གྲ་སྒྲིག་པ་འོན་ལ་ཧི་ལིང་ཤོར་ཏེ་ཨི་ཙོགས་སེ་རྩོམ་གུན་ཕིང་བཅུག་སྟེ་ཡིན་ཏིག་འདུག་ག་ལེ། ད་ཉེ་ཞ་གཞུང་ངི་ལས་མི་གུན་ལ་ནི་སིགས་ཤེ་ཌུལ་ཐོབ་ན་མ་འཇིགས་པ་ཡིན་ནོག་གེ། ལྟོས་སང་བྱང་ཤར་ཕྱོགས་སི་ནང་ཏན་ཁ་ཁོ་རང་མ་ཐོབ་པ་འདུག། སིགས་ཤེ་ཌུལ་ཐོབ་ན་མུ་ལ་སི་མ་ཏན་ཁ་ཐོབ་པ་མ་ནོག་ཟེར་ཀ་ནེ་འཇིགས་སྟངས་པོ་སྐུལ་ཅེས་སི་བརྩོན་འགྲུས་ཤིག་ཨི་ཨར་ཊི་ཀལ་བོ་ང་ཏང་ང་མཐོང་འདུག་ག་ལེ། ད་སྤེ་ར་གཉིས་ཨི་སྐོར་ལ་ངས་ཞུ་ཅེས་མ་ཁག་ཅན་ཚོར་རག། དང་པོ་ད་ཏེ་ནེ་ཨི་སྤེ་ར་བོ་ཁོ་རང་བྱང་ཤར་ཕྱོགས་སི་ནང་ང་ཧིལ་ཀའུན་སིལ་ཁ་ཅིག་གི་ནང་ང་ཏན་ཁ་ཁོ་རང་མ་ཏང་ང་ཡོད་ཟེར་ཀ་ནེ་སྤེ་ར་བོ་དང་པོ་ང་ཏང་ངི་ལ་དྭགས་སི་ནང་ང་ལས་ཅོ་ཀ་ནེ་སྲུང་སྐྱོབ་པའི་སྡེ་ཞིག་ཀ་བོའི་མིང་བོ་ངས་དག་ས་མི་ནན་བསམ་མ་རག། གསང་བའི་ལས་སྡེ་ཞིག་ཡིན་ནོག། ཁོང་ངི་དཔོན་པོ་ཆེ་ཤོས་པོའི་ང་མོལ་ལ་རག་པིན། ཁོང་ཨ་རུ་ཕྱག་ལས་མཛད་དད་པིན་ནོརཐ་ཨིསྟ་ནང་། ཏེ་ནེ་ཨ་རུ་ནི་ཇ་ཡན་ཏི་ཧིལ་ཟེར་ཀ་ནེ་ཧིལ་ཀའུན་སིལ་གུན་ནི་ནང་ཏན་ཁ་ཁོ་རང་མ་ཏང་ང་ཡོད། ཁུ་ཞེ་སིགས་ཤེ་ཌུལ་ཟེར་དགོས་ཤེས་མ་ནོག། ཨི་ཟུག་བཙོག་པོ་ཡོད། ཨ་རུ་ནི་གནས་ལུགས་མོལ་ལིན་ཅིག་ཏང་ལེ། ད་དེ་རིང་ཟླ་གསུམ་ཅིག་གི་སྟིང་ནེ་ཏེ་ན་སྤེ་ར་གུན་གསར་ཤོག་པའི་ནང་ང་བིང་འདུག། མ་ནེ་ཀ་ཟུག་ཁོང་ངི་མོལ་ཏེ་ན་ཙོགས་ལ། སོང་པ་ཙ་པིག་ཐེ་ཚོམ་ཟི་བའང་ང་ཏང་ང་ཆ་རུག། ང་ཏི་གཙོ་གཞུང་ངི་ཡོད་ཀ་ནེ་ཨི་གསང་བའི་ཡ་སྲུང་སྐྱོབ་པའི་ལས་སྡེ་གུན་ནེ་ཏེ་ནེ་ལ་དྭགས་སི་ཨི་སྐུལ་མ་བོ་ཤེད་མེད་ཅོ་ཅེས་སི་ཞལ་ཏ་གུན་སལ་ཏེ་མེན་ནོག་ག་ཟེར་ཁན་བོ། ཨིན་ན་ཙོགས་ལ་ཁོང་ངི་ཏེ་ནེ་མི་འདྲ་མི་འདྲ་འུ་ཡ་སྤེལ་ཅེས་སི་སྤེ་ར་རེ་གང་ཀ་བོའི་ནང་ལ་དྭགས་ནི་ཇམ་མུ་ཀ་ཤི་མིར་རི་ནང་ལོགས་ཏེ་ཆ་ཅེས་ཨིན་ནོག། སེབ་ཊེམ་བར་རི་ནང་ཡ་ལ་དྭགས་ལ་ཊུ་རིསྟ་དགག་ཅེས་ཨིན་ནོག། ཡ་བསོད་ནམས་དབང་ཕྱུག་རྒྱ་མིའི་མི་ཨིན་ནོག། ཡ་ཏེ་ནེ་ཨ་མི་རི་ཀའི་པེ་ནེ་ཏང་ཀ་ནེ་མི་ཨིན་ནོག་ཟེར་ཁན་རིགས་འོ་ཨི་ཙོགས་སྲུང་སྐྱོབ་པའི་ལས་སྡེ་ནང་ལས་ཅོ་ཀ་ནེ་ལས་མི་རིགས་ནེ་ཏེ་ནེ་ཨི་གུན་ཝཊས་ཨེབ་པའི་ཀ་ལེབ་ཟེར་ཀ་ནེ་ང་ཞ་སྤེ་མང་པོ་ཐོང་། སོང་པ་ཨི་བོའི་ཀ་ནེ་ཙ་པིག་ཐེ་ཚོམ་ཆག་མི་གུན་ནི་ནང་ང་མ་ཁོའི་བིང་འོག་བར་ཅིག་བེ་ག་ལེ། ཨི་སྲུང་སྐྱོབ་པའི་ལས་སྡེ་གུན་ནང་ཡུལ་མི་གུན་ནི་ནང་ཁོང་ལ་དྭགས་པ་གུན་ཉམ་པོ་ཨིན་ནོག་ཡ་ལ་དྭགས་སི་རྒྱབ་འགལ་ལ་ཨིན་ནོག། ཏེ་ན་ཙོགས་ལ་ཨི་གསར་ཤོག་གུན་ཀ་བོ་ནེ་ཨི་ཙོགས་གུན་སྤེལ་ཏང་ང་ལྟ་ས་མང་མེད་པ་ལ་ཏེ་གུན་ལ་དྭགས་སི་མི་གུན་ཉམ་པོ་ཨིན་ནོག་ཡ་ལ་དྭགས་སི་མི་གུན་ནི་རྒྱབ་འགལ་ལ་ཨིན་ནོག། ཁོང་ངི་བི་ཀ་ནེ་ཨི་རྩོམ་བོ་ཨ་ལེ་སིགས་ཤེ་ཌུལ་ལེ་ཀ་དག་ས་ Concerns prevail in Ladakh as council under Sixth Schedule struggle to pay employees. ཕོགས་ཏང་ང་ལའང་མ་ཀགས་པོ་ཆ་རུག་སིགས་ཤེ་ཌུལ་ལི་ནང་ང་ནིང་ཟེར་ཀ་ནེ་ཨི་རྩོམ་བོ་བིང་སྟེ་སྟིང་ནེ་ཏེ་ནེ་མེ་གྷ་ལའི་མཁས་པ་ཞིག་པྲོ་ཕེ་སར་ཞིག་གི་ཁོང་ལ་ཡི་གེ་བྲིས་ས་ལེ། ཨི་ལན་ལ་ཀ་བོའི་ནང་ཁོང་ངི་མ་བསོད་བདེ་མེད་འདུག། ལ་དྭགས་སི་ཨི་དོན་རྩ་བོ་ཤིག་ཅེས་སི་ཕི་ཡ་ཨརཐ་ནིའུས་ཟེར་ཁན་བོའི་ཨི་ཙོགས་སི་རྩོམ་གུན་བྲིས་རུག་ཟེར་ཏེ་ཁོང་ངི་ཧྲུག་ཞི་ཟ་དིན་ཅིག་དང་ཨི་བོ་མ་ནོག་ཨི་སྤེ་ར་བོ་དྲང་པོ་མོལ་ཏེ་ཡི་གེ་བྲིས་ས་ལེ། ཅི་བྲིས་པོ་ངས་ད་བཟོ་སྟེ་ཤད་ཨིན། ཡི་གེ་བྲིས་ཏེ་སྟིང་ནེ་ཁོང་ངི་ཏེ་བོ་པར་སྐྲུན་མ་ཅོ་བ་ཆ་པ་ཡི་མ་ཅོ་བ་ལ་ཞག་མ་གསུམ་ཅིག་བོར་ས་ལེ། ཏེ་ནེ་ངས་ཡང་ཁོང་ང་ཅི་ཡ་མ་བྲིས་ཡ་ཨིན། ངས་ཞེ་ཁོང་ངི་ཡིག་ལན་བཏང་ན་ངས་ཞེ་ཅི་ཡ་མ་ཕིང་ང་བོར་ཏེ་ཨིན། ལ་དྭགས་སི་མི་གུན་ལ་ངས་ཞེ་མགོ་འཁོར་རེ་ནང་ང་བོར་ཅེས་ཨིན་ན་ཟེར་ར་ནང་ཉམ་པོ་ཐེ་རེ་མེ་རེ་ཞིག་ཁོང་ངི་ཡི་གེ་བོའི་ལན་བོ་སྤེལ་ས་ལེ། ཨི་བོའི་ཀ་ནེ་ཧ་གོ་རུག། ཏེ་ནེ་ཨི་ཚགས་པར་བོའི་ཨི་ཨག་བར་བོའི་ཉེས་འགལ་ད་བཏང་འདུག། ཨིན་ནང་ཏེ་བོ་སེལ་ཁན་ནི་ཡི་གེ་ཞིག་ཁོ་རང་ས་སྐྱེས་མི་རིགས་ཅིག་གི་མེ་ག་ལ་ཡ་ནེ་ཀ་ལ་ནང་ཉམ་པོ་ཏེ་བོ་ལ་དྭགས་སི་མི་གུན་ལ་མཐོང་མ་བཅུག་པར་སྦས་ཏེ་བོར་དུག་ག་ལེ། ད་འི་ཡིག་ལན་པའི་ནང་ངང་ཁོང་ངི་ཅི་མོལ་ཏེ་དུག་ཞུ་ན། ཏེ་ནེ་འི་ཙོགས་ལ་སིགས་ཤེ་ཌུལ་ལི་ཀ་ཉད་ཀལ་ཅེས་པོ་མ་སོ་དེ་མེད་ཨིན་ནོག། སིགས་ཤེ་ཌུལ་ལི་བཞག་སྟེ་ཡུ་མ་ཆ་ཨིན་ནོག། འི་བོ་ཏེ་ནེ་ཀའུན་སིལ་སུའི་ནང་ང་མ་རྒྱལ་ལ་ལས་འགྲུལ་ལ་འགྲོ། སུའི་ནང་ང་དབུ་སྐྱོང་གུན་ཏེ་ནེ་ཅི་ཟེར་ཨིན་ང་ཏང་ཕག་སུབ་ཟ་ཁན་ཡ་རང་འདོད་ཅོ་ཁན་ཡོང་ན་ནི་ཏེ་ནེ་ཀ་ངོ་ཞིག་གང་ཡུ་ཆ་ཉན་ན་ནོག། འི་བོའི་ནང་སིགས་ཤེ་ཌུལ་ལི་སྐྱོན་མ་ནོག་ཟེར་ཁན་བོ། འི་སྲུང་སྐྱོབ་པའི་ལས་སྡེ་དཔོན་པོ་བོའི་ང་ཡུ་ཟེར་ཏེ་སྟིང་ནེ་ང་རང་མེ་ག་ལ་ཡ་ལེབ་བ་ལེ། ཏེ་སང་གོ་མ་ཞུས་ཏེ་ཨིན། ཟླ་གཉིས་ཤིག་གོ་མ་མེ་ག་ལ་ཡ་ལེབ་ཟ་ནེ་ང་ཁོང་ངི་ཟེར་པ་སང་ན་ཨིན་ན་སྤེ་ར་འོ་ངེ་མེ་ག་ལ་ཡ་མཁས་པ་གུན་ལ་དྲིས་པིན། ཝ་ཀིལ་གུན་ཁྲིམས་ཁང་ངི་དཔོན་པོ་གུན་ལ་དྲིས་པིན། ཁོང་ངི་འི་བོ་མོལ་ལ་རག་ལེ། ང་ཞའི་མེ་ག་ལ་ཡའི་ནང་ང་སྤེ་ར་གཉིས་དཀགས་པོ་ཆེན་ཡོད། ཀ་བོའི་ནང་ང་ཅིག་ཅིག་ད་ཧིལ་ཀའུན་སིལ་ཡ་ཨོ་ཊོ་ནོ་མས་ཧིལ་ཀའུན་སིལ་སིགས་ཤེ་ཌུལ་ལི་ཏེ་ནང་ང་དབུ་སྐྱོང་ཁ་ཅིག་ཏེ་ནེ་མ་ཚ་ན་མེད་ཁན་ནང་ཡོངས་མོལ་དུག་ག་ལེ། ཁོ་ཀ་གོར་མེནཊ་ཅིག་ནང་ཡོང་ཉན་ན་ནོག་ཚ་ན་མེད་ཁན། ཏེ་ནེ་ཁོང་གུན་ནི་ཁོང་རི་པ་ཝར་ཁོང་རི་ཅི་ཟེར་ཨིན་སིཊ་ནང་བོཊ་གུན་ཐོབ་ཅེས་སི་ཕི་ཡ་ཨི་ལེག་ཤན་ལེབ་ཀྱི་མ་བེ་ཀ་ཁོང་ངི་ཚིར་བོ་ཚར་ཨིན་ཅིག་དང་མི་མང་པོ་ཞིག་ག་ལས་ན་མིག་བཙུམས་ཏེ་མ་ནེ་བཏང་སྟངས་ཟེར་དུག་ག་ལེ། བོཊ་ཐོབ་ཅེས་སི་ཕི་ཡ་མ་ཏེ་སྟིང་ནེ་ཏན་ཁ་ཡོད་དང་མེད་མ་ལྟ་ལ། ཁྱེ་རང་ལས་སྣེ་ཀ་ནེ་ཨིན་ཁྱེ་རང་ལས་སྣེ་ཀ་ནེ་ཨིན་ཟེར་ཨིན་ནོག། སྟོང་ཕ་ལན་ཅིག་གི་ལས་སྣ་བཏང་སྟངས་ཚ་ན་མེད་པའི་རྟགས་ཨིན་ནོག། སིགས་ཤེ་ཌུལ་ལི་སྐྱོན་མ་ནོག་ཟེར་ཏེ་ཟེར་ར་རག་ལེ། ཏེ་སྟིང་མ་གཞུང་ཅིག་ཡོང་ང་ནང་ཨི་ལེག་ཤན་ཚར་ཏེ་སྟིང་ནེ་ཏེ་གུན་ལ་འི་གོ་ཙག་པོ་ཕོག། འི་ཟད་ཅིག་གི་མི་ཡ་ལས་སྣ་བཏང་སྟོག་ཏན་ཁ་བོ་ཀ་ནེ་བཏང་ཅེན་ཟེར་ཏེ། ཀ་བོ་ཇམ་མུ་ཁ་ཆུལ་ལི་ནང་ང་རེ་བ་རེ་ཏ་ལིམ་ཟེར་ཁན་གུན་ནི་ནང་ཨིན་ན་སོང་སྟེ་ཡོད་པིན་ན་ལེ། གོར་མེནཊ་ཅིག་གི་པ་ 30,000 ཅིག་ག་རེ་བ་རེ་ཏ་ལིམ་བཏང་ཟེར་ཏེ་བཏང་སྟངས། ཏེ་ནེ་སྟིང་མ་གོར་མེནཊ་པ་ཁོང་ཚང་མའི་ཕོགས་པོ་བཏང་གོས། སིལ་ཁན་ཨིན་ཞིག་མན་ཞིག་སུ་བོ་ཚང་མ་བཏང་ང་ནང་ཉམ་པོ་ཏེ་ནེ་ཉེས་འགལ་བོ་ཚང་མ་སྟིང་མ་གོར་མེནཊ་པའི་ཀ་ཕོག་ག། འོ་འི་ཙོགས་ང་ཞའི་བྱང་ཤར་རི་ནང་ང་སོང་སྟེ་ཡོད། ཇ་ཡན་ཏི་ཡ་ཧིལ་ཟེར་ས་འོ་ནེ་ན་ཏེ་བོའི་བཞག་སྟེ་ཨིན། དང་པོ། གཉིས་པ་བོ་ཁོང་ངི་འི་བོ་མོལ་ལ་རག་ལེ། འི་ཡི་གེ་བོའི་ནང་ཤ་དིས་ཏེ་ཡོད་ཏིག་དུག། རེས་འགའ་རིག་ཏེ་ནེ་སྟེ་ཊི་གོར་མེནཊ་པོ་ཡང་པར་ཊི་ཞིག་གི་ཡོད་ད་ནང་ཀའུན་སིལ་ལི་གོར་མེནཊ་པོ་ཡང་པར་ཊི་ཞིག་གི་ཡོད་ད་ནང་ཉམ་པོ་ཏེ་ནེ་སྟེ་ཊི་གོར་མེནཊ་པོའི་ཁོང་ལ་ནགས་བཅད་ཅེས་སི་ཕི་ཡ་ཕན་གུན་ལྡེ་མོ་མ་བཏང་ང་ལ་ཏེ་ནེ་ཏན་ཁ་གུན་ནང་མ་ཐོབ་པ་དུག་ག་ནང་ཉམ་པོ་མི་གུན་ནི་ཀའུན་སིལ་བོ་བར་བཅུག་ཅེས་སི་ཕི་ཡ་གོ་མི་ཆོད་ཟེར་བཅུག་ཅེས་སི་ཕི་ཡ་སྟེ་ཊི་གཞུང་བོའང་འི་ཙོགས་ཅོ་འ་ཟེར་དུག། ཀ་ཟུག་ཇམ་མུ་ཁ་ཆུལ་ལི་ནང་ཡོད་ཟ་ནེ་ཚེར་པོག་མང་པོ་ཆད་པིན། ཀའུན་སིལ་ལི་གཞུང་བོ་ཡང་པར་ཊི་ཞིག་གི་སྟེ་ཊི་གཞུང་བོ་ཡང་ཅིག་ཨིན་ན། ཏོ་མེ་ག་ལ་ཡའི་ནང་འོ་ཏེ་ཙོགས་སོང་སྟེ་ཡོད་ཟེར་དུག་ཡ་ལེ། དག་སེ་སྟེ་ཊི་གོར་མེནཊ་པོ་ཏེ་ནེ་ཀོན་རེཌ་སང་མ་ཟེར་ཁན་བོའི་བི་ཇེ་པི་ནང་ཉམ་པོ་རོགས་འབྲེལ་ལི་ནང་ཧྲུལ་ཨིན་ནང་ཨིན་ནོག་ལེ། ཀའུན་སིལ་ལི་པར་ཊི་གུན་སོ་སོ་ཡོད་པ་སང་ན་ཏེ་ནེ་བི་ཇེ་པི་རོགས་ནང་ཡོད་ཁན་ནི་སྟེ་ཊི་པོའི་ཁོང་ལ་རོགས་མ་བཏང་ངང་དཀའ་ལས་བན་ཅིག་ཡོང་ཨིན་ནོག། གང་མ་ཏེ་བོའི་བཞག་སྟེ་མ་ནོག། ཁོང་རང་ངི་གོ་མའི་གོར་མེནཊ་གུན་ནི་མིག་བཙུམས་ཏེ་ལྟ་བསམ་མེད་པ་ལས་སྣ་བཏང་སྟེ་བོཊ་ནེན་ཁན་བོའི་བཞག་སྟེའང་པེ་ནེ་མེད་དེ་ཨིན་ནོག། ཏེ་བོ་མིས་མེ་ནེཇ་མེནཊ་ཟེར་ནོག། ཅི་ཟེར་ཨིན་གྲ་སྒྲིག་རྒྱལ་ལ་མེད་ཁན། ཏེ་བོ་སིགས་ཤེ་ཌུལ་ལི་སྐྱོན་ཟེར་ཉན་ཅེས་མེན་ནོག་ཟེར་ཁན་བོ་ཁོང་གུན་ནི་ཡང་བྲིས་རུག་ག་ལེ། ཏེ་ན་བོ་ཨ་རུ་ཡུལ་མི་མཁས་པ་གུན་ནི་ཡང་མོལ་དུག་པིན། སོང་པ་འི་ཙོགས་ལ་ང་ཏང་ང་ཐེ་ཚོམ་སྐྱེ་ཅེས་སི་ཕི་ཡ་སིགས་ཤེ་ཌུལ་ལི་ཨིན་ནོག་ཟེར་ཁན་ནང་སྤེ་ར་མང་པོ་ཟེར་ཨིན་ནོག། ཏེ་བོ་ང་ཏང་ཤང་མཛད་དགོས་ཤེས་ཨིན་ནོག། ཐོ་རེ་ཏན་ཁ་ཐོབ་པ་མ་ནོག་ཟེར་ཅེས་ཤིག་མ་ནོག། ང་ཏི་ལ་དྭགས་སི་ཧིལ་ཀའུན་སིལ་ཧྲུལ་ཁན་གུན་ནི་མ་དཔེ་བཟང་པོ་ནམ་ཙང་སལ་ཏེ་ནོག། ཕག་སུབ་མེད་པར་གཙང་མ་གཞུང་ཞིག་ཧྲུལ་ཨིན་ཡོངས་ཏེ་ནོག་ལ། ལ་དྭགས་སི་ཧིལ་ཀའུན་སིལ་བོ་ཏེ་ཐོག་ནེ་མ་བཟང་པོ་ཧིལ་ཀའུན་སིལ་རིག་གྲུབ་སྟེ་ནོག། པེ་ནེ་མང་པོ་མེད་ནའང་སོང་པ་ཏེ་ཙོགས་སེ་དབུ་སྐྱོང་གཙང་མ་ཡོང་ན་ཏེ་ནེ་སིགས་ཤེ་ཌུལ་མ་རྒྱལ་ལ་ཕན་ཅེས་ཨིན་ནོག་པ་ལེ། ད་དབུ་སྐྱོང་གུན་ཟ་ཁན་འཐུང་ཁན་ཅི་ཟེར་ཨིན་ང་ཏང་སིང་ཚར་ཁྲེལ་མེད་ཡོང་ན་ནི་ཏེ་ནེ་སིགས་ཤེ་ཌུལ་ལི་མ་སེ་ནིང་མ་ནེ་ཅི་ཤེ་ཌུལ་བཏང་ནའང་ཏེ་བོ་ཁྲེས་ཏོར་ཅོ་ཅེས་ཨིན་ནོག། མ་ཧྲན་ཏེ་རག་ལས་ཏེ་ཡོང་ང་ནོག་རང་ངི་དབུ་སྐྱོང་གུན་ནི་ཀ། ད་ཨིན་ན་སྤེ་ར་བོ་ང་ཏི་རི་དབུ་སྐྱོང་གུན་ནི་ཀ་ཙམ་ཞིག་སྐྱིད་ཡོང་ཅེས་ཨིན་ནོག་འི་བོ་ཟེར་ཏེ་ངས་ཚེར་ཅིག་བི་ཌི་ཡོ་ཞིག་ནང་ཞུས་པིན་ཡ་ལེ། སིགས་ཤེ་ཌུལ་ད་མ་རྒྱལ་ལ་ཨིན་ནོག་པ། ཨིན་ནའང་བྱང་ཤར་ཕྱོགས་སི་ནང་ང་དབུ་སྐྱོང་གུན་གཙང་མ་མ་ལུས་ཟ་ནེ་ཕག་སུབ་ཟ་ཁན་རིག་ཡོང་ཟ་ནེ་ཏེ་ནེ་སིགས་ཤེ་ཌུལ་ལའང་ཏེ་བོ་སྐྱོབ་མ་ཉན་ཏོག། ང་ཏང་ང་མ་ནེ་བཟང་ངན་ནི་དབྱེ་བ་མེད་ན་དྲང་པོ་ལོག་པར་མེད་ན་ཨི་མཱན་མེད་ན་དབུ་སྐྱོང་གུན་ལ་ཏེ་ནེ་སིགས་ཤེ་ཌུལ་སྡིག་པ་རིག་གི་ཅི་སྐྱོབ་ཨིན་ཟེར་ཏེ་ངས་ ཨི་བི་ཌི་ཡོ་བོའི་ནང་ཟེར་པིན་ཡ་ལེ། ང་ཏང་ང་སྲུང་སྐྱོབ་རྒྱལ་ཤོག་པོ་ཏེ་ནེ་བྱང་ཤར་ཕྱོགས་སེ་ནོརཐ་ཨིསྟ་ཤེ་ཌུལ་ 5 ཤེ་ཌུལ་ 6 ནེ་ཐོབ་པ་ད་བསམ་ཅེས་ཙོགས་ཧ་གོ་རུག་ག་ལེ། ཨིན་ན་ཙོགས་ཐུས་པེ་ཀ་ངེ་བང་ཞུ་ཅེ་རག་བྱང་ཤར་རེ་ཏེ་ནེ་མཁས་པ་རིག་ནང་ང་མཇལ་ཅེས་སི་སྐབས་ཐོབ། ཁོང་ངོ་ནེ་ཤེ་ཌུལ་ 5 6 གུན་མ་རྒྱལ་ལ་འདུག། ཨིན་ནང་ཏེ་ནེ་མ་སྟན་པོ་ཞིག་ཡང་ཡོང་ང་མི་རུག་ཟེར་ག་རིག། ང་ཏང་རང་ངི་མི་གུན་ནེ་ང་ཏང་རང་ངི་ཏེ་ནང་ནེ་ཡང་ཧྲི་དེ་འུ་སྐྱོང་གུན་ནེ་བེ་ན་མི་ཟེར་ཨིན་མིང་མེད་དེ་ཏེ་ནེ་ཡང་ཕི་ལོག་གི་མི་གུན་ལ་ས་ཀྱད་ནང་ཚོང་ངི་ཕི་ཡ་ཅི་ཏོང་ཏང་ཅེས་སི་ཚིར་གུན་མང་པོ་ཆའང་ཆ་རུག་མོལ་ཨིན་ཅིག་དང་། ཨིན་ནང་ཨི་བི་ཌི་ཡོ་བོ་ཧྲི་དེ་རྡེ་རིག་གེ་པད་འུ་ཡ་སྤེལ་ཅེས་སི་ཕིན་ཡ་བསོད་ནམས་དབང་ཕྱུག་གི་སིགས་ཤེ་ཌུལ་རྒྱལ་ལ་མེད་དེ་ཨིན་ནོག་ཟེར་ཀྱག་ཟེར་ཅེས་སི་ཕི་ཡ་མ་ཧྲན་ཏེ་བཀོལ་འདུག། དེ་རིང་ངེ་ཨི་བོའང་ངེ་ཞ་ཤང་སྐུལ་ཨིན་སམ་མ་རག། ཨི་བོ་ངེ་ཟེར་ཟ་ནེ་ཅང་སིགས་ཤེ་ཌུལ་རྒྱལ་ལ་མེད་ནོག་ཟེར་ར་ལ་མ་ཟེར་པིན་ཇུ། ང་ཏི་འུ་སྐྱོང་ཁ་ཅིག་གི་ལ་དྭགས་པོ་བཙོང་ཀི་བཙོང་ཀི་ཅོ་ཨིན་འདུག་པིན། བཟང་པོའ་ངན་པ་དྲང་པོའ་ལོག་པར་མོལ་ཨིན་ནང་ལ་དྭགས་པོའི་མ་ནེ་ཁ་ཆད་ཅོ་ཁན་ཚང་མ་ཅག་ཨིན་ཅིག་དང་འདུག་པིན། ཁོང་ལ་ངེ་བརྡ་འཕྲོད་ཅེས་སི་ཕི་ཡ་ཞུས་ཏེ་ཨིན་པིན། ཀི་ང་ཏི་འུ་སྐྱོང་གུན་ནེ་ངེ་ཞ་འུན་ཙོགས་ལ་ཏེ་ནེ་མི་མང་ནང་དོ་ཁ་བཏང་ན་ནི་ཏེ་ནེ་སིགས་ཤེ་ཌུལ་ལའང་སྐྱོབ་ཉན་ན་མི་རུག། གཞན་སིགས་ཤེ་ཌུལ་བོ་ཐེབས་བཏང་ནང་འཕྲོད་པོ་ཨིན་ནོག་ཟེར་ཏེ་ཡ་ལེ། ཏེ་ང་མེ་གྷ་ལ་ཡ་ཡོད་ཏུས་མིང་ནང་ཨི་སྤེ་ར་བོའི་ནང་ཙམ་ཞིག་སྐྱིད་རག་ཧ་གོ་ཅེས་སི་ཕི་ཡ་ལེ། སིགས་ཤེ་ཌུལ་ལེ་བཞག་སྟེ་མུ་ལ་ཟིམ་མ་ཕོགས་མ་ཐོབ་པ་ཨིན་ནོག་ག། ཏེ་ནེ་ཨི་སིགས་ཤེ་ཌུལ་བོ་མ་ནེ་རྩོག་པེག་ངན་པེག་ཨིན་ནོག་ག་ཟེར་ཏེ་ཧ་གོ་ཅེས་སི་ཕི་ཡ་ངེ་ཁོང་ང་ཨི་བོ་ཟེར་པིན་ན་ལེ། སིགས་ཤེ་ཌུལ་ལེ་ནང་ཨི་ཙོགས་ལ་ཕོགས་རིག་ཡང་མ་ཐོབ་ཀྱག་ཟེར་འདུག་པ། ད་ཏེ་བོ་དྲང་པོ་ཨིན་འགྲོ་མན་ནོག། གལ་ཏེ་རྩོག་པོ་ག་ཨིན་ན་ཨི་སིགས་ཤེ་ཌུལ་བོ་ལོགས་ཏེ་ཁྱེར་བཏང་ན་ངེ་ཞ་ཐད་ཅེས་ཨིན་ནོག་ག་ཟེར་པ། མིག་རིག་རིག་ག་བཏང་སྟེ་ཁོང་ཟུག་ཅི་ཟེར་ཏེ་ཨིན། ཏེ་བོ་སིགས་ཤེ་ཌུལ་ག་ལོགས་ཏེ་ཁྱེར་ན་ཨི་རུ་ཁྲག་གི་མཚོ་རྒྱུག་ཨིན་ཟེར་ར་ཙོགས་ལ་མི་ཚང་མ་བིང་སྟེ་ཡོང་ཨིན། ཏེ་ནེ་མ་རྩོག་པོ་ཆེན་བྱང་ཤར་ཕྱོགས་སེ་ནང་མོལ་འདུག་ག་ལེ། དོན་དག་པོ་སིགས་ཤེ་ཌུལ་བོ་ཁོང་ངི་ཕི་ཡ་མ་ནེ་དབུགས་སེ་ལུངས་པོ་ཙོགས་ཨིན་ཀྱག་ག་ལེ། མེད་ན་མེད་ཐབས་མེད་ཀ་ནེ། ཨིན་ནང་ཨིན་ནང་སྐྱོན་རིག་ཡོད་ཀྱག། འོ་ན་ད་ང་ཏི་འུ་སྐྱོང་གུན་ཁོ་རང་མ་ནེ་ཁྲེལ་འཇིགས་མེད་ཁན་ཡོང་ན་ཏེ་ནེ་ཁོང་ངི་ལྟ་བསམ་མེད་པ་ལས་ན་གཏོང་བོཊ་ཟེར་ཏེ་ནང་ཏེ་ནེ་ཅི་ཟེར་ཨིན་ད་རྡོ་སོལ་ནང་ཏེ་ཚང་མ་ཁོང་རང་གུན་ནེ་འུ་སྐྱོང་གུན་ནེ་འབྲུ་བཅུག་ན་ཏེ་ནེ་སིགས་ཤེ་ཌུལ་ལ་ཉད་དང་ཉན་ཅེས་མ་ནོག། ཏེ་བོ་འུ་སྐྱོང་གུན་ནེ་སྤྱོད་ལམ་མེ་ཀ་ཉད་ཀལ་ཅེས་སི་སྤེ་ར་ཆ་ཅེས་ནོག། འོ་ཨི་བོ་འདི་ལ་ནེ་ཨི་ནས་ཚུལ་ལེ་རུང་སྤེ་ཀ་ནེ་ང་ཏང་ཧ་གོ་གོ་ཤེས་འདུག། ཡ་ཀ་ས་ལེ། ཏེ་ནེ་དག་ས་རིང་མོ་ཆེན་ཆ་རག། ངེ་མཇུག་བསྡུ་མིན་ཅིག་དང་ཡང་སྐྱར་ཨི་ཏུ་སྐུལ་ན་ངེ་ཞ་ཏེ་དང་པོ་ད་ང་ཏང་ངི་ཟ་ཆད་ངོ་རྒོལ་ལེ་ལ་དྭགས་སི་སྲུང་སྐྱོབ་བི་སྐུལ་མ་བོ་ཏེ་ནེ་ཆད་མེད་ལ་བོར་ཅེས་ཨིན་ནོག། ཡང་ཏེ་ནང་ང་ཞག་ཏུང་ངི་ཚིར་བའི་ནང་ང་མི་ཉུང་ང་རིག་ཐུ་ཤེས་ཅོ་ཅེས་ཨིན་ནོག། ལས་དུས་ཡོངས་པ་སང་ན་ཏེ་ནེ་གཟའ་ཉི་མ་རིམ་སེ་མི་མང་ང་ནང་མང་ང་འཛོམས་ཅེས་ཨིན་ནོག་ཇུ། ཏེ་ནའོ་ཙོགས་ལ་ཏེ་ནེ་ང་ཏང་ངི་པཤ་མི་ནའི་གོམ་འགྲུལ་བོ་ལེ་ནའི་གོམ་འགྲུལ་བོ་ད་མོ་ཊོར་འཁོར་ལོའི་ནང་ང་སྟོང་ཕྲག་མང་པོའི་མི་མན་པ་ལ་མི་ཙོབ་ཅིག་པོ་ཏེ་ནེ་ཞབས་འགྲུལ་ལ་ཉི་མ་ 10 ཞིག་ཆ་ནང་ཙམ་ཆ་ནང་སྐྱོད་ཅེས་སི་གོམ་འགྲུལ་ཅིག་མཛད་ཅེས་ཨིན་ནོག། མ་མགྱོགས་པ་ཀའོ་ཐོ་རེ་གཟའ་ཉི་མའི་ཞག་ག་ཨི་བོ་ཁྱབ་བསྒྲགས་མཛད་ད་འགྲོ། ཐོ་རེ་གཟའ་ཉི་མ་ཏེ་ནེ་ཨམ་བེད་ཀར་སྐུ་མདུན་ནི་གཏམ་བཤད་ཡང་ཨིན་ནོག། ཨི་ཏུས་སྐབས་སི་ཀ་ཏེ་ནེ་དམིགས་བསལ་ལེ་ང་ཏང་ངི་ཟ་ཆད་ངོ་རྒོལ་ལེ་གཙོ་གནས་སི་ཀ་ཏེ་ནེ་ཨི་སྐོར་ལ་མང་ང་ཞལ་ལྟ་ཆ་ཅེས་ཨིན་ནོག། མི་ཡང་མང་ང་འཛོམས་ཅེས་ཨིན་ནོག། ངེ་ཞའང་ཀ་ནེ་མེད་སྐྱོད་ད་མཛད། ཏེ་ནེ་གསུམ་པ་བོའི་ཀ་ངེ་གསལ་བྱེད་ཕུལ་པིན། ཨི་ཨརཐ་ནིའུས་ཟེར་ཁན་ནི་ནང་ང་འབྲི་ཁན་ནི་རྩོམ་པའི་སྐོར་ལ་ཀ་བོའི་ནང་ང་ཏེ་ནེ་སིགས་ཤེ་ཌུལ་ལི་ནང་ང་གཞུང་ངི་ལས་མི་ཚང་མ་ལ་ཕོགས་སང་ཐོབ་པ་མ་ནོག་ཟེར་ཁན་ནི་འཇིགས་སྣང་བོ་སྐུལ་ཅེས་སི་བརྩོན་འགྲུས་ཅོས་ཏེ་འདུག་པིན། ཨིན་ན་སྤེ་ར་འོན་ངེ་ཞ་ཧ་གོ་ཕུལ་ཅེས་པོ་ཁག་ཅན་ཨིན་ནོག་སམ། དེ་རིང་ཨིན་ན་ཟེར་ཅིག་མ་ནེ་མི་ཞུ། སྟིང་མ་ཡང་མཇལ་ཨིན། ཐུགས་རྗེ་ཆེ། ཇུ་ལེ།